ສະບາຍດີລອບບ່າຍຈ້າພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເດີຈ້າ. ກຳລັງຊິເຄື່ອນສົບລົງປ່າແລ້ວພີ່ນ້ອງ. ອັນນີ້ຄືລູກຊາຍຂອງເພິ່ນ ບວດນຳພໍ່ ຕຽມ ອັນນີ້ຄືລູກຫຼານບວດຊີນຳ. ເພິ່ນກໍຊິເອົາໄວ້ຢູ່ຮ່າງນາຂອງເພິ່ນເອງພີ່ນ້ອງ. ເອົາໄວ້ຢູ່ຮ່າງນາ ເພາະວ່າປົກກະຕິຕອນເພິ່ນມີຊີວິດແຂງແຮງຢູ່ ເພິ່ນກໍຢູ່ຮ່າງນາພີ່ນ້ອງ ເພິ່ນບໍ່ໄດ້ຂຶ້ນມາຢູ່ເຮືອນນຳລູກນຳເມຍ. ເພິ່ນເຮັດໜອງລ້ຽງປູລ້ຽງປາຢູ່ຮ່າງນາ ແລ້ວເພິ່ນກໍປຸກຕູບປຸກຖຽງຢູ່ຫັ້ນ ແລ້ວເພິ່ນກໍຢູ່ຫັ້ນເລີຍເດ້. ລູກເຕົ້າກໍເອົາເຂົ້າເອົານ້ຳລົງໄປສົ່ງໃຫ້ກິນປະມານນີ້ແຕ່ລະມື້. ກໍພໍເພິ່ນເສຍຊີວິດ ລູກເພິ່ນກໍຊິເອົາລົງໄປໄວ້ຫັ້ນພີ່ນ້ອງ ຕາມຄວາມຊື່ນຊອບຂອງເພິ່ນ. ຕຽມການກັນແລ້ວ. ເຄື່ອນແລ້ວພີ່ນ້ອງ ເຄື່ອນແລ້ວ ແຕ່ຊິບໍ່ເປີດທໍລະນີກັນແສງເດີຈ້າພີ່ນ້ອງ ເພາະວ່າເພິ່ນຊື່ນຊອບຫຼາຍກໍຄືເພງທີ່ເຂົາເຈົ້າເປີດຢູ່ນີ້ແຫຼະ ສາວຊົນບຸລີ ເພິ່ນມັກແຮງ ເປັນຊີວິດຈິດໃຈກໍຄືສາວຊົນບຸລີ. ລູກເຕົ້າເພິ່ນກໍເລີຍຂໍໃຫ້ລົດແຫ່ສົບເຂົາເປີດໃຫ້ພີ່ນ້ອງ. ຄົນກະຊິຫຼາຍພໍສົມຄວນ. ເຄື່ອນແລ້ວ ສົ່ງພີ່ຊາຍຄັ້ງສຸດທ້າຍແລ້ວພີ່ນ້ອງ. ຄົນກະຫຼາຍສົມຄວນ. ຖືວ່າເພິ່ນ ສຳລັບແຖວບ້ານປ້າບົວນີ້ ຖືວ່າຄົນມີບຸນເດ້ ທີ່ວ່າມີຍາດພີ່ນ້ອງມາສົ່ງສະການຫຼາຍປານນີ້ພີ່ນ້ອງ. ຖືວ່າຫຼາຍ ຖືວ່າຫຼາຍ ຫຼາຍແຮງອີ່ຫຼີ. ປ້າບົວໃສ່ເບິ່ງ. ໄປແລ້ວ ໄປສູ່ສະຫວັນແລ້ວ. ຍັງບໍ່ເບິດເທື່ອພີ່ນ້ອງ. ຄົນຫຼາຍແຮງພີ່ນ້ອງ ມື້ນີ້ຄົນຫຼາຍແຮງ. ໂອ້ ພີ່ນ້ອງ ຫົວຮອດແລ້ວ ຫົວຂະບວນຮອດແລ້ວ ແຕ່ວ່າຫາງຍັງຢູ່. ຖືວ່າ ໂອ້ຍ ບຸນຫຼາຍສົມຄວນ. ຈຸດແຈກນ້ຳ ທ່ຽງຄືນຢູ່ບໍ່ ມື້ຄືນ ຊິປະມານນັ້ນ. ເອົາມາຕ້ອນຢູ່ ມັນບໍ່ຮ້ອນ ມັນກໍບໍ່ເປືອງ. ໄດ້ແລ້ວບໍ່? ອາກາດຮ້ອນ. ໂອ້ ແລ້ວມາແຫ້ງແລ້ວ ເຮີ້ຍ ເຮັດຮອດວັນນະຄຳອີກເນາະ ບໍ່ໄດ້ຕິດຕໍ່ໃຫ້ວັນນະຄຳ. ກ່ອນເພິ່ນ ຫຼາຍກວ່າ. ນີ້ຄືໝ່ອງຖຽງນາທີ່ປ້າບົວວ່າທີ່ເພິ່ນຢູ່ໜອງສາລ້ຽງປາເພິ່ນພີ່ນ້ອງ. ເພິ່ນກໍຊິຢູ່ນີ້ປະຈຳ. ລູກເຕົ້າກໍເອົາອາຫານການກິນລົງມາສົ່ງ ຮອດເວລາກິນນະ. ມັນກໍເປັນຄວາມສຸກຂອງເພິ່ນຫັ້ນເດ້. ລ້ຽງເປັດລ້ຽງໄກ່ ລ້ຽງປູລ້ຽງປາ ຢູ່ຮ່າງນາເນາະ ນີ້. ພໍເພິ່ນເສຍຊີວິດ ລູກເພິ່ນກໍເອົາມາໄວ້. ເອົາມາຕອນໃດ? ເຖິງເຫັນນະ ເຄືວ່າລະຢູ່ຄົນລະມຸມເລີຍບໍ່ເຫັນ. ມາຢູ່ຊິເມືອ ຫາໄມ້ໃຫ້ເອື້ອຍແດ່ນະ ເອື້ອຍຊິໄປສົ່ງລາວນີ້. ເອື້ອຍຄືບໍ່ມີໄມ້ຫວາ? ຫາໄມ້ໃຫ້ເອື້ອຍແດ່. ມາໃຫ້ເອື້ອຍແດ່ມາ. ຖືຂວດນ້ຳໄວ້ແດ່. ເອົາໄປສົ່ງລາວເທື່ອສຸດທ້າຍກ່ອນ. ໄປ ໄປ ໄປ. ສະຫວັນຊັ້ນຟ້າ ທີ່ແຖວບ້ານປະບັດຊິເປັນປະມານນີ້ພີ່ນ້ອງ. ສົ່ງທາງເປັນຄັ້ງສຸດທ້າຍເດີ ອ້າຍເອີຍ ໄປສະຫວັນຊັ້ນຟ້າເດີ ໄປດີເທິງສຸກ ໄປດີເທິງສຸກ ໄປເປັນເທວະດານຳຟ້າພຸ້ນ. ຄົນຫຼາຍພີ່ນ້ອງ ຄົນຫຼາຍ ຄົນຫຼາຍ. ເສັດພິທີແລ້ວກໍຊິມາຕົບນ້ຳອົບນ້ຳຫອມຢູ່ບ່ອນນີ້ພີ່ນ້ອງ ລ້າງມືນີ້. ອັນນີ້ບໍ່ໄດ້ ໄດ້ຮູບໄດ້ອັນດຽວ. ຈັກເຂົ້າໄປໃສ ໄປມັນຄຶ້ມຕົວະ ມັນບໍ່ມີໄກ່ ລາວພັດບ້ານຢູ່ໃກ້ໆ ແລ້ວກໍເລີຍ ເສັດພິທີແລ້ວພີ່ນ້ອງ. ນ້ຳໃນກະຕຸກເດ້ນ້ຳ. ເອົາ ໃຜຊິໄປເປັນມືກ້ອງຖ່າຍຮູບໃຫ້ເຂົານະ? ໃຜແຫຼະ ໄປຖ່າຍຮູບໃຫ້ເຂົາໄດ້ໄໝນະ? ໄປແມ່ ເຂົາຢືນຖ້າຢູ່ເດ້ນະ ເຂົາຢືນຖ້າຢູ່ນະ. ໄປແມ່ ຖ່າຍໄວ້ ຖ່າຍໄວ້ເປັນທີ່ລະລຶກ. ລູກໆ ເພິ່ນພີ່ນ້ອງ ມາ ມາ ເອົານ້ຳມາໃຫ້ແດ່ຂວດໜຶ່ງ ເຕັມຂວດບໍ່ມີຕິ ນ້ຳບໍ່ທັນໄດ້ກິນນະ ນັ້ນ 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 ໄດ້ແລ້ວບໍ່ ນ້ຳໄດ້ແລ້ວ. ຄ່ອນຂ້າງຊິສະທ້ອນໜ້ອຍໜຶ່ງພີ່ນ້ອງເອີຍ ເກັບພາບໄວ້ໃຫ້ລູກຫຼານເພິ່ນໄດ້ເບິ່ງ. ພີ່ນ້ອງ ເຂົາບອກງູເລື່ອຍອອກຈາກລົດ ຈາກອັນພົມອັນນີ້ ໃສ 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 ບໍ່ແມ່ນລາວບອກເລກບໍ່ລະ? ງູຫຍັງ? ງູສາ. ໃສ ຢູ່ໃສແຫຼະ? ເຂົາໂກນແລ້ວ. ໂອ້ ງູແລ່ນອອກພີ່ນ້ອງ. ບໍ່ແມ່ນເພິ່ນບອກຫວຍບໍ? ຜູ້ໃດຊື່ນຊອບທາງການສ່ຽງໂຊກກະລອງເບິ່ງເດີພີ່ນ້ອງ ເລກງູ. ໄປແລ້ວ ໄປສະຫວັນແລ້ວ ພໍ່ໃຫຍ່ຍັນ. ໄປສະຫວັນຊັ້ນຟ້າເດີ ຊົມເທື່ອຄັ້ງສຸດທ້າຍ. ຫົດລະແມ່ ເອົາແລ້ວ ເອີ. ຊ່ອຍເພິ່ນລູກນັ້ນ. ອຳລາພາຈາກແລ້ວຈ້າພີ່ນ້ອງ ພົບກັນຄລິບໜ້າຈ້າ ໄປແລ້ວຈ້າ.